ཞིང་པ་པ་ནི་ཕི་ཡ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་སྒྲིག་རིམ་མེ་ན་ཨི་ཀ་ང་ཞའི་སྐུ་མགྲོན་པ་ཞིག་ཞུས་ཏེ་ཏེ་ནེ་སྐུ་ཞབས་ཀུན་བཟང་དབང་མོ་ལེ། ཏེ་ནེ་ཉེ་རང་ཌིས་ཊྲིཀ་ཧོར་ཊི་ཀལ་ཅར་ཨོ་ཕི་སར་ལེ་བཞུགས་ཏེ་ནོག། ཚང་མའི་སང་སྔོན་ལ་ཉེ་རང་སྒྲིག་རིམ་མེ་ན་དགའ་བསུ་ཞུ་ཡིན། ཇུ་ལེ། ཇུ་ལེ། ཀ་ས་ཇུ། ད་ང་ཏང་ཚང་མའི་སང་སྔོན་ལ་ད་མི་མང་ཞིང་པ་ཚང་མས་ང་ཏང་སོ་ནམ་པའི་ལས་ཚིར་བོ་འགོ་འཛུགས་སྐྱོད་དོ་ར་ནོག་ལེ། ཀ་ས། ད་ང་ཏང་དགུན་བོ་བིད་ད་ང་ཏང་ཡང་སྤིད་དེ་ཆོ་གོམ་པ་སྤོ་ཡིན་ཅིག་ཏང་ནོག། སྐྱོད་པ་སང་ཏེ་ནེ་སྤིད་གོ་མ་བི་ཀ་ང་ཏང་སོ་ནམ་པ་ཚང་མ་ལ་དམིགས་བསལ་བཅོས་ཏེ་ཏེ་ནེ་ངེ་ཞའི་ཨི་ཤིང་ཏོག་ལས་ཁུངས་སི་ཕྱོགས་ནེ་འོང་ལེ། ཀ་ས། འཆར་གཞི་ཀ་ཟུག་ཞིག་ཡོད་དེ་ནོག། ཚང་མའི་སང་སྔོན་ལ་ད་ཏེ་བོའི་སྐོར་ལ་ཞིག་མོལ་ལ་མཛད་ན། ཀ་ས་ཇུ་ལེ། ཏེ་ནེ་ང་ཏང་ཧོར་ཊི་ཀལ་ཅར་ཌི་པཱརޓ་མེནཊ་ཀ་བོ་ང་ཏང་ལ་དྭགས་སི་ན་ཤིང་ཏོག་བད་ཀེད་ལས་ཁུངས་ཞུ་ཡ་ཐ་ལ་ལེ། ཏེ་ནང་ཀོ་ང་ཏང་ཌི་པཱརޓ་མེནཊ་ན་སྐིམ་ཁ་ཅིག་འགྲུལ་ལིན་ཡོད་ཡ་ལེ། ཀ་ས། འཆར་གཞི་རིགས་ཀ་ས། འཆར་གཞི་ཁ་ཅིག་འགྲུལ་ལ་ཡོད་ཡ་ལེ། ཏེ་ནང་ཀོ་ང་ཏང་MIDH ཀ་བོ་ང་ཏང་Mission for Integrated Development of Horticulture ཞུས་ཏེ་ཏེ་འཆར་གཞི་མ་ཆེན་མོ་ཅིག་ཅིག་ཨིན་ནོག་ཧ་ལ་ལེ། ཏེ་ང་ཏང་སེན་ཊྲལ་གོ་ཝར་མེནཊ་ཕྱོགས་ནེ་ཨིན་ནོག་ལེ། ཏེ་ན་ཙོགས་ལ་SDP ཞུས་ཏེ་ང་ཏང་འགྲུལ་ལ་ནོག་ལེ། ཏེ་ན་ཙོགས་ལ་ང་ཏང་PMDP འཆར་གཞི་ཡོད་ཀྱག་ལེ། ཏེ་ན་ཙོགས་ལ་ཨཱཏ་མ་ཟེར་ཏེ་ཧ་ལ་ལེ། ཀ་ས། Agriculture Technology Management Agency ཟེར་ཏེ་ང་ཏང་ཊྲེ་ནིང་ཏང་ཅེས་སི་ཏུག་འཆར་གཞི་ཁ་ཅིག་ང་ཏང་ཌི་པཱརޓ་མེནཊ་ནང་ཀོ་འགྲུལ་ལིན་ཡོད་ལེ། ཀ་ས། ད་ང་ཏང་ཡང་དམིགས་བསལ་བཅོས་ཏེ་འཆར་གཞི་ང་ཏང་སྒྲོག་སྒྲོག་རིག་ཀ་བོ་དག་ས་མི་མང་སྐུ་ནེ་ངེ་ཞའི་ལས་ཁུངས་ལ་ཞུ་རྒྱ་ཕུལ་ཏེ་ང་ཏང་ཕན་ཐོགས་ལེན་ཡིན་ཞུ་ན་ཀ་ཀ་འཆར་གཞི་ཞིག་དག་ས་ངེ་ཞའི་ཁོང་ན་ཞབས་སོགས་ལ་ཕུལ་ཉན་ཅེས་ཡོད་དེ་ནོག་ལེ། ཀ་ས། ཚང་མའི་སང་ང་ཏང་འཆར་གཞི་ཨིན་ན་ཆེན་མོ་ཁོ་རང་ཅིག་ཅིག་ང་ཏང་ཤིང་ཏོག་པོ་སྐྱེད་ལ་ཁྱོང་ཅེས་སི་ཕི་ཡ་ང་ཏང་ཨེ་རི་ཡ་ཨེགས་པེན་ཤན་ཟེར་ན་ང་ཏང་པྲོ་གྲམ་ཅིག་ཤུ་ལ་ནོག་ཡ་ལ་ལེ། ཀ་ས། ཏེ་ནང་ཀོ་ང་ཏང་མི་གུན་ལ་ང་ཏང་ས་ཆ་སྟོང་པ་ཡོད་འགྲོ་མ་ནེ་ཆོན་ལ་མ་བ་ད་ཕངས་སེ་བོར་ཏེ་འགྲོ། ཀ་ས། ཏེ་ཀ་ཆུ་བོའི་དཀའ་ངལ་མེད་ན་ཏེ་ཙོགས་ཤིང་ཏོག་ང་ཏང་ཇུ་ལི་ཀུ་ཤི་ང་ཏང་ཤིང་ཏོག་གུན་ཏང་ཉན་ཅེས་སི་སྐིམ་ཅིག་འགྲུལ་ལ་ཐ་ལ་ལེ། ཀ་ང་ཏང་SDP འཆར་གཞི་ནང་ཀོ་ནོག་ཡ་ལེ། ཏེ་ནང་ཀོ་ང་ཏང་སུ་ཀ་ཏེ་ཀ་ནལ་གཅིག་ཀ་ནལ་གཉིས་ཀ་ནལ་ལྔ་སུ་པ་ཨི་སྐིམ་བོ་འགྲུལ་ལིན་ཡོད། ཨ་གར་ཨི་ནང་ཀོ་ང་ཏང་སུ་ཀ་ཏེ་ཇུ་ལི་ཀུ་ཤུ་ཡ་ང་ཏང་ཤིང་ཏོག་ཨི་ཅི་ང་ཏང་ཟུག་ཤིག་བ་ད་ན་ཏེ་ནང་ཀོ་ང་ཏང་པར་ཀ་ནལ་ཧ་ལ་ལེ་ཀ་ནལ་གཅིག་ཀ་ང་ཏང་45500་ཙོགས་ཤིག་ང་ཏང་ཀ་ནལ་ལེ་ཀ་ང་ཏང་པེ་ནེ་ང་ཏང་རོགས་སུ་ཚུར་ལ་ང་ཏང་ཏང་ཉན་འདུག་ཧ་ལ་ལེ། ཀ་ས་ཇུ། ཏེ་སྐིམ་བོ་ཀ་ནལ་ལྔ་སུ་པ་འགྲུལ་ལིན་ནོག་ཡ་ལེ། ཀ་ནང་ཀོ་ང་ཏང་མི་གུན་ལ་220,000་ཤིག་སུ་པ་ང་ཏང་ཨི་ཀ་ང་ཏང་ཕན་ཐོགས་ཏང་ཉན་ཏེ་ནོག་ཡ་ལེ། ཀ་ས་ཇུ། ཏེ་ན་ཙོགས་ལ་ཡ་ང་ཏང་སྐིམ་ཨིན་ན་ཆེན་མོ་ཅིག་ཅིག་ང་ཏང་ཞུ་ན་པེག་ཧའུས་ཏང་ཅེས་སི་སྐིམ་ཞུ་ནོག། པེག་ཧའུས་པོ་ཅི་ནོག་ཟེར་ན་Grading and Sorting House ཞུ་ནོག། སུ་ཀ་ལེ་ད་ཇུ་ལི་ཀུ་ཤི་བག་ཆེན་མོ་ཞིག་ཡོད་ན་ཏེ་ནེ་ང་ཏང་ཏེ་ནང་ཀོ་བ་ཟར་ལ་ང་ཏང་ཅི་ཁྲོམ་སེ་ལ་ཁྱེར་སང་ང་ལ་ལག་མོ་ཅོས་སེ་པེས་ཏེ་ཧ་ལ་ལེ། ཀ་ས། ཏེ་ནེ་ང་ཏང་ཏེ་ནང་ཀོ་ཆེ་ཆུང་སའིཛ་ཚང་མ་པེས་ཏེ་ང་ཏང་བ་ཟར་ལ་རིན་པོ་རྒྱལ་ལ་ཐོབ་ཅེས་སི་ཕི་ཡ་ལེབ་ཅུག་ཅེས་སི་ཕི་ཡ་ང་ཏང་པེག་ཧའུས་ཟེར་ཏེ་ང་ཏང་ནང་ཅིག་ཏང་ནོག་ཧ་ལ་ལེ། ཀ་ས་ཇུ། ཀ་བོ་ང་ཏང་30 by 20 ཕིཊ་ནང་ཅིག་ནོག། ཏེ་ནང་ཀོ་ང་ཏང་ཌི་པཱརޓ་མེནཊ་ཕྱོགས་ནེ་ལག་2་སུ་པ་ང་ཏང་ཨིན་ན་ཕན་ཐོགས་ཏང་ཉན་འདུག་ཧ་ལ་ལེ། ཀ་ས་ཇུ། ཏེ་ན་ཙོགས་ལ་ཝར་མི་ཀམ་པོསཊ་ཡུ་ནིཊ་སུ་ཀ་ཏེ་ཀམ་པོསཊ་ལུད་ཅོ་ཨིན་སམ་ན་ཝར་མི་ཀམ་པོསཊ་ལུད་ཅ་ཅང་དག་ས་ང་ཏང་ཨོར་གེ་ནིག་ཕྱོགས་ལ་ང་ཏང་གོམ་པ་སྤོ་ཨིན་ནོག། ཀ་ས་ཇུ། ཏེ་ནེ་ང་ཏང་ཨི་ཙོགས་ཝར་མི་ཀམ་པོསཊ་ཡུ་ནིཊ་སུ་ཀ་ཏེ་ཅོ་ཨིན་སམ་ན་ཏེ་ནེ་ང་ཏང་ཨི་བོ་30 by 8 སའིཛ་ང་ཏང་སི་ཊྲག་ཅར་ཡོང་འདུག། ང་ཏང་རྩིག་ཅེས་ཤིག་ཧ་ལ་ལེ། ཀ་ས་ཇུ། ཏེ་ནང་ཀོ་ང་ཏང་50000་སུ་པ་ང་ཏང་ཨི་འཆར་གཞི་ནང་ཀོ་ཕན་ཐོགས་ཏང་ཉན་འདུག་ཡ་ལེ། ཀ་ས། ཏེ་ན་ཙོགས་ལ་སུ་ཀ་ཏེ་ལ་ཇུ་ལི་ཀུ་ཤི་བག་ཅིག་ཆེན་མོ་ཡོད་འགྲོ། མར་ད་ང་ལ་མ་རྒྱལ་ལ་ཏེ་ཀ་ཆུ་བོ་ལེ་བ་འགྲོ། དག་ས་ང་ཏང་ཆུའི་པྲོབ་ལེམ་སོང་སྟེ་ང་ཏང་ཀུ་ཤུ་ཇུ་ལི་མ་ནེ་སྐམ་ཤེས་ན་ཏེ་ཙོགས་སུ་ཀ་ལ་པྲོབ་ལེམ་ཆ་ན་ཏེ་ནེ་ང་ཏང་ཌི་པཱརޓ་མེནཊ་ཕྱོགས་ནེ་སུ་ཀ་ཏེ་ཏེ་ཀ་བོ་རིང་ཕིངས་ཏེ་ཡོད་ན་ཏེ་ནེ་ང་ཏང་ཌི་པཱརޓ་མེནཊ་ཕྱོགས་ནེ་ཏེ་ནང་འོ་ཏེ་གུན་གྲོང་པ་གུན་ན་ཏེ་ནེ་ང་ཏང་50000་སུ་པ་ང་ཏང་ཨིན་ན་ཀོ་ཟུག་ཡ་རོགས་རམ་ཏང་ཉན་འདུག་ལེ། ཀ་ས། ཀ་ས་ཇུ། ཚང་མ་སྐིམ་ཆེན་མོ་ཆེན་མོ་ཁ་ཅིག་འདུག། ཀ་བོ་ན་ང་ཏང་མི་མང་སྐུ་ནེ་མ་ཧྲན་ཏེ་ཟུག་ཕན་ཐོགས་ནེན་ཉན་ཅེས་འདུག་སམ་མ་དག་ལེ། ཀ་ས་ཇུ། ཀ་ས། ད་དམིགས་བསལ་ཅོས་ཏེ་དག་ས་ང་ཏང་ཨི་ཆུའི་སྐལ་ལ་སྨ་མང་པོ་ཞིག་ཡོང་འདུག་གོང་ལེ། ཀ་ས། ད་ཡོང་ང་ན་ཡང་པོ་ཏེ་ནེ་བོ་རིང་ཙོགས་སྐུན་ང་ཏང་གྲོང་པ་ཅིག་ཅིག་གི་བག་ཅིག་ཅིག་གི་ནང་ང་ཏང་ཕིང་ཉན་ཏེ་ནོག་ཡ་ཁྱིམ་མཚེས་ཁ་ཅིག་གི་ང་ཏང་ཨིན་ན་ཡོང་དགོས་ལེ། ཨི་སྐིམ་བོ་ང་ཏང་ཨིན་ཌི་བི་ཇུ་ཨལ་མི་གུན་ནི་ཕི་ཡ་ནོག་ཧ་ལ་ལེ། གྲོང་པ་རེ་རེ་ཙོགས་སེ་ཕི་ཡ་ནོག། མ་ང་ཏང་ཡུ་ཏུ་ཌི་པཱརޓ་མེནཊ་ཕྱོགས་ནེ་ཏེ་བོ་མ་ནེ་ཞུ་ཅེས་མ་ནོག་ཀི་མ་ནེ་ཁྱོད་ཚང་མའི་བོར་ཝེལ་ཕིང་ནང་འགྲིག་ཟེར་ཁན་བོ་ཧ་ལ་ལེ། མ་ཡུ་ཏེ་ཙོགས་ཤིག་ནོག་ཀ་བོ་མ་ཧྲན་ཏེ་འུ་ཐུག་སྟེ་ཧ་ལ་ལེ། མ་ང་ཏང་བག་ཇུ་ལི་ཀུ་ཤུ་མང་པོ་ཡོད་འགྲོ། ཡ་སྐམ་ཤེས་སེ་འཇིགས་པ་ཡོད་ན་ཏེ་ཏེ་གུན་ལ་ང་ཏང་རོགས་ཏང་སྟེ་ནོག་ཡ་ལེ། ཏེ་ཕི་ངའི་མི་མང་སྐུ་ན་ཏེ་བོ་ཞུ་ཨིན་སམ་མ་རག་ཀི་སུ་ཀ་ཏེ་ཀུ་ཤུ་ཇུ་ལི་ཨི་ཟུག་དཀའ་ངལ་ལེ་ཀ་ལེབ་ཏེ་ཡོད་ན་ཏེ་ནེ་ང་ཏང་ཨིན་ནང་ཀོ་ཌི་པཱརޓ་མེནཊ་ཕྱོགས་སེ་ཉན་ཁན་རོགས་པོ་ང་ཏང་ཏང་ཅེས་ཨིན་ནོག་ཡ་ལེ། ཏེ་ཀ་ནང་མ་འོ་ཙོགས་བག་གུན་ནེ་ནང་ཀོ་ང་ཏང་དག་ས་ཌྲིབ་ཨི་རི་གེ་ཤན་སིས་ཊམ་ཞུ་ནོག། ཀ་ནང་ཀོ་ང་ཏང་ཆུ་ཀོད་ལ་ཆ་མ་ཅུག་ག་ང་ཏང་ཀ་ཀ་ཀ་ཇུ་ལི་ཀུ་ཤུ་ང་ཏང་ཙུགས་སོ་ཏེ་ནེ་ཀ་ང་ཏང་པའིབ་གུ་ཏེ་ལེབ་ཅུག་ཅེས་ད་ང་ཏང་ཆུ་ཧྲིས་སེ་བོར་ཅེས་ཧ་ལ་ལེ། འོ་ཏེ་ཐིགས་པ་ཐིགས་པ་ཉམ་པོ་ང་ཏང་སྟོན་ཐོག་པོ་ང་ཏང་ལག་པའི་ནང་ ལག་པའི་ནང་ལེབ་ཅུག་ཅེས་ཧ་ལ་ལེ། འོ་ཏེ་བོ་ནང་ཉམ་པོ་མལ་ཆིང་ངི་ཊེག་ནོ་ལོ་ཇི་ཡོད་ཀྱག། ཀ་ཀ་ང་ཏང་ཇུ་ལི་ཀུ་ཤུ་སྡོང་པོ་བོའི་མདུན་ལ་ང་ཏང་ཤུ་གུ་ནག་པོ་ཏིང་སེ་ད་ཀི་ང་ཏང་ཏེ་ནེ་ཧུས་པོ་ང་ཏང་ཏེ་ནེ་ནང་ཀོ་ལུས་ཨིན། ཏེ་ཆུ་བོ་ང་ཏང་བར་བར་ང་ཏང་པྲོབ་ལེམ་མི་ཆེ་ཧ་ལ་ལེ། ཏེ་ཕི་ང་ཏང་ཨི་མལ་ཆིང་ངི་ཤུ་གུ་ཏང་ཅེས་སེ་ང་ཏང་ཨི་ཚིར་ཀ་ང་ཡོད་ལེ། ཀ་ས་ཇུ། ཀ་ས། ད་ཏེ་ན་ཙོགས་ལ་ད་ལོ་ང་ཏང་དགུན་བོའི་ནང་ཁ་མང་པོ་ཞིག་མ་ཏང་ས་མ་གྲང་མོ་ཞིག་ཡང་ཆེན་མེག་མང་སོང་ལེ། སྐྱོད་པ་སང་ཏེ་ནེ་ང་ཏང་དགུན་བོ་དྲོན་མེག་ཡོང་ན་ཡང་ང་ཏང་ཡོང་ཅེས་ཅན་ནི་དུས་སེ་ན་ང་ཏང་ཀ་ཟུག་ཞིག་ས་ཞིང་གང་ཡིན་ང་ཏང་ལས་ཅོན་ཏེ་ཕི་ཡ་ང་ཏང་སྐལ་ལ་ཞིག་ཡོང་ནོག་ཞུ་རུག་པ། ཀ་ས། སྐྱོད་ད་ན་ཉམ་པོ་བདེན་པ་ཡུ་ཀ་ཟུག་ཞིག་ཚུགས་པ་ཉེ་རང་དྲང་པོ་ཡིན་ནོག་སམ་མ་རག། དག་ས་དགུན་གྲང་མོ་ཡོང་ཅེས་པེ་བྱས་ཏེ་ཡང་ཞིང་པ་པ་ན་ཀ་ཟུག་སྐལ་ལ་ཞིག་གི་གདོང་ལེན་ཅིག་ང་ཏང་ཅོ་གོ་ཤེས་སེ་ཕི་ཡ་ཡང་ང་ཏང་མ་ནེ་ང་ཏང་ འདུག་དགོས་ལེ། ཀ་ས། ཀ་ས་ཡུ་ཏན་ཏན་ཨིན་ནོག་ཡ་ལེ། ང་ཏང་ས་ཆ་མཐོན་པོ་ཞིག་ག་བཞུགས་ཀ་ནེ་ཕར་ལ་ང་ཏང་པུ་ར་ང་ཏང་གླེ་ཤར་ནང་གངས་རི་ནང་ཏེ་ན་ཁ་བེ་ཀ་ང་ཏང་རག་ལས་ཏེ་འདུག་སྟེ་ནོག་ཧ་ལ་ལེ། ཀ་ས་ཅིག། ཏེ་ནེ་ཨིན་ན་ང་ཏང་ད་ལོ་ང་ཏང་རྒྱུས་སུ་ནོ་དགུན་མ་གྲང་མོ་མ་ཡོངས་ཏེ་ནེ་ཁ་བང་མ་མང་པིག་མ་བབས། ཀ་ས། ཏེ་ནེ་དགུན་མང་དྲོན་མོ་ཟུག་ལུས་པ་སང་ཡོང་ཅེས་ཤ་ནི་ཊའིམ་ཀ་ང་ཏང་དཀའ་ངལ་འབྱུང་དགོས་ཟིན་ས་མ་རག། ཀ་ས་ཅིག། ཅེ་ང་ཏང་ཆུའི་ཐོག་ནེ་ཨིན་འགྲོ་ཅེ་ང་ཏང་ཅུ་ལི་ཀུ་ཤི་ནང་ཀོ་བུ་ཙི་གི་ཐོག་ནེ་ཨིན་འགྲོ་ཡ་ས་སོ་མེ་ན་བུ་ཙིའི་ཐོག་ནེ་ཨིན་འགྲོ་ཧ་ལ་ལེ། ཀ་ས། ཏེ་ཕི་ཡ་ངའི་མི་མང་སྐུ་ལ་ཏེ་བོ་ཞུན་ས་མ་རག། ད་ཨིན་ན་ང་ཏང་སྤིད་ཡ་ང་ཏང་ལ་ཟུག་ང་ཏང་ཤུ་རུ་སོང་ཚར་ཏེ་ནོག། ཏེ་ཕི་ཡ་མ་ནེ་ཟུག་ནའི་ན་བོར་ཏེ་ང་ཏང་ཚིག་ཞིག་ཉིས་ཤིག་ཞུན་ས་མ་རག། ཏེ་མ་ནེ་ང་ཏང་ཨི་ཀ་ལག་ལེན་ནེ་ན་ཁྱོང་ཅེས་སི་ཕི་ཡ་ངའི་མ་ནེ་ཞུ་ཞུ་ཞུ་ཡ་ཐ་ལ་ལེ། ཀ་ས་ཅིག། ཅི་ཟེར་ན་ང་ཏང་ཅི་ཆ་རུག་ཞུ་ན་ཨིན་ན་སྤིད་པའི་ནང་ཀོ་ང་ཏང་དྲོན་མོ་སོང་པ་སང་ང་ཏང་ཚས་ཚང་མ་ལག་མོ་ཅོ་ཅེས་ཚང་མ་ནེ་ཟ་རུ་རི་ལ་ཁག་ཅན་ཅིག་ཅིག་ས་མ་རག་ཡ་ལེ། ཅི་ཟེར་ན་ང་ཏང་ཐོ་རེ་ཀུ་ཤུ་ཅུ་ལི་ཞིག་ཅ་ཧེ་ཅི་ཚས་སོན་མ་ནང་ཀོ་ང་ཏང་བུ་ཙིག་ཡོང་ཅེས་སི་དཀའ་ངལ་ཅིག་ཅིག་པོ་ཨིན་ན་ཚས་ཀུན་ལག་མོ་མེད་ཅེས་པའི་ཇ་སྟེ་ཆ་ནོག་ཡ་ལེ། ཀ་ས། ཅི་ཟེར་ན་ང་ཏང་ལ་དྭགས་སི་ནང་ཀོ་ང་ཏང་ཤིང་ཏོག་མ་མང་པོ་བིང་བིང་ཡ་ནོག། མར་ང་ས་ཨེ་ས་ཕྲེཤ་ལོམ་པེ་ཚུ་ལ་ང་ཏང་ཀལ་ཉན་ན་མ་ནོག། ཏེ་ཕི་ཡ་ང་ཏང་མ་ཧྲན་ཏེ་དགག་བཞེག་ཡོད་པ་སང་ང་ཏང་ལ་དྭགས་སི་ནང་ཀོ་མ་ནེ་ཨི་ཟུག་རིན་ཅིག་ང་ཏང་རྒྱ་ལེ་ང་ཏང་མ་ཡོང་ཡ་ནོག་ས་ཇབ་ཏ་ང་ཏང་ཏེ་པྲོ་སེས་ཡ་མ་ནེ་ང་ཏང་ཇེམ་ཇུ་ཞིག་མི་ཅོ་ཡ་མ་ཏང་ང་ཏང་སྐམས་མི་ཤུག་ཧ་ལ་ལེ། ཏེ་བེ་ཇ་སྟེ་ང་ཏང་པྲོབ་ལེམ་ཆེན་མོ་ང་ཏང་གདོང་ལེན་ཅོ་དགོས་ཟིན་ས་མ་རག་ཧ་ལ་ལེ། ཀ་ས། ངའི་མི་མང་སུ་ལ་ཏེ་བོ་ཞུན་ས་མ་རག། ཚས་ལག་མོ་ཅོ་ཅེས་པོ་ཚང་མ་སང་ཟ་རུ་རི་ནོག། ཡ་ཡ། ཅི་ཟེར་ན་མ་མང་པོ་ཚས་ལ་ང་ཏང་དག་ས་ཏེ་བ་ཀྲུར་བུར་རེ་ལེབ་ན་ཚང་མས་ཏེ་ན་ཟུག་ཀ་ཟུག་ལོ་མ་བུད་ཀ་ཟུག་ཅུ་ལི་ཀུ་ཤུ་རེ་ང་ཏང་ལྕང་མའི་ཀ་ཏེ་ན་ཟུག་སྐམ་ཤུགས་སེ་ལུས་སོང་འདུག། ཀ་ཡིན་ན་ཀོ་བུ་ཙིག་མ་མང་པོ་བཏབ་པ་ནོག་ཧ་ལ་ལེ། མ་ཧྲན་ཏེ་པྲོབ་ལེམ་མང་པོ་ཡོད་ནོག། ཡ་ཨིན་ཕེག་ཤན་མང་པོ་ཡོད་ནོག། ཅི་ཟེར་ན་ཨིན་ན་ཚད་པོ་ཡོད་ཟེར་ན་ང་ཏང་རང་བོ་བང་བོ་ཚང་མ་ཏེ་ན་བུ་ཙིག་གུན་ཨ་བོ་ཨིན་བ་ལེབ་ཅུག་ཀ་ནི་ཟུག་ཅིག་ཅིག་ཧ་ན་ལོ། ཀ་ས་ཅུག། ཏེ་ཀ་ནན་མ་ང་ཏང་ཚས་གུན་ལག་མོ་མ་ཅོ་ཅི་ཅུག་ཟེར་ཁ་ཅིག་ཚང་མས་ཚས་ཟེར་ན་ཀ་ཏིག་པ་ཏིག་ཚང་མ་ཐ་མ་རེ་སྤུངས་སེ་བོ་འདུག། ཏེ་ཚང་མ་བུ་ཙིག་ཚས་ཟུག་འོ་ཏེ་ན་ཀོ་བུ་ཙིག་ཚང་ཅོ་ཅེས་སེ་ང་ཏང་ཨི་ཟུག་ཇ་ག་ཅིག་ཅིག་སྐབས་སེ་ནོག་ཧ་ལ་ལེ། ཉིས་པ་པགས་པ་མ་མང་པོ་ང་ཏང་ཅུ་ལི་ཀུ་ཤུ་མ་མང་པོ་རྙིང་པ་སྡོང་པོ་མ་མང་པོ་འདུག། ཀ་བེ་མ་ནེ་ཨི་ཟུག་གུན་མ་ནེ་པགས་པ་ཚང་མ་གོག་ཏེ་འདུག། ཏེ་ཚང་མའི་ནང་ཀོ་ཚང་ཅོ་ཅེས་སེ་ཀ་མ་ནེ་ཇ་ག་ཆེན་མོ་ནང་རྒྱ་ལེ་འགྲུབ་འདུག་ས་མ་ན་ཧ་ལ་ལེ། ཏེ་ནེ་ཨིན་ན་ཚད་པོ་ཅབ་ང་ཏང་སྤིད་པོ་ཀྲོ་ཀྲོ་ཀྲོ་ཆེ་ཅིག་པོ་ནེ་ཏེ་ན་ཨིན་ན་བུ་ཙིག་གུན་ཡང་ང་ཏང་ལྕང་མ་བེ་ཀ་ཁྲིལ་ཏེ་ཏེ་ནེ་ང་ཏང་ཚས་པོ་ལག་མོ་མ་ཅོ་ན་ཏེ་ནེ་ཨི་བེ་ཤ་སེ་ང་ཏང་མ་ཧྲན་ཏེ་ཡང་གདོང་ལེན་ཅོ་དགོས་ཟིན་ས་མ་ན་ཧ་ལ་ལེ། ཏེ་ངའི་མི་མང་སུ་ན་ཨི་ཚས་ལག་མོ་ཅོ་ཅེས་ཅིག། ཉིས་པ་ང་ཏང་ན་ཇེ་སེ་ང་ཏང་ལྕང་མ་འོ་ང་ཏང་ལོ་ཆུང་ང་ཏང་ཀྲུ་མ་ནོག་སྤིད་ལ་ཧ་ལ་ལེ། ཏེ་ན་ཊའིམ་ཀ་ཀུ་ཤུ་ཅུ་ལི་གུན་ང་ཏང་པྲུ་ནིང་ཊྲེ་ནིང་ཞུ་སེ་ང་ཏང་ཚིར་ཀེ་ཡོང་ནོག། ཀ་བེ་ནང་ཀོ་ང་ཏང་ཀུ་ཤུ་སྡོང་པོ་ཆེན་མོ་ཡོད་འགྲོ་ཀ་ཀ་ད་ལག་ཁ་ཅིག་སྐམས་ཏེ་ཡོད་འགྲོ། ཡང་ང་ཏང་ལུང་སྤོ་མ་ཁོ་ད་ད་ལག་མ་མང་པོ་ཙག་ཙག་སོང་སྟེ་འགྲོ། ཏེ་ནེ་ངའི་མི་མང་སུ་ན་ཏེ་བོ་ཞུན་ས་མ་རག། ཀ་ད་ལག་གུན་ཁ་ཏང་ཆ་ཐ་ལ་ལེ། ཏེ་གུན་ཀྲུམ་ཅེས་ཏེ་ནེ་ང་ཏང་ཉན་ན་ང་ཏང་ཆ་ཏྲི་ཙོགས་ལ་ང་ཏང་ཐ་མ་ད་ལག་གུན་སྐྱེ་ཅུག་དགོས་ཤེས་ཧ་ལ་ལེ། ཏེ་བེ་ཇ་ཅི་ཆེ་ནོག་ཟེར་ན་ང་ཏང་ལུང་སྤོ་ལྡེ་མ་ཁོར་ཅེས་བུ་ཙིག་མི་བཏབ་ཅེས། ཏེ་ང་ཏང་ཐོ་རེ་ཅུ་ལི་ཅི་ཆགས་ས་ན་ཏེ་ནེ་ཏེ་ང་ཏང་རྒྱ་ལ་ཞིག་ཧ་ལ་ལེ་སྤུ་སག་པེ་ང་ཏང་ཆགས་ས་ནོག་ཡ་ལེ། ཡང་ཉིས་པ་ངའི་པྲོབ་ལེམ་ཅིག་ཅིག་ང་ཏེ་བོ་མཐོང་འདུག་ས་མ་རག་གི་ང་ཏང་ཨི་ཀུ་ཤུ་ཅུ་ལི་ང་ཏང་མི་ཀྲུམ་ཅེས་པེ་ཇ་སྟེ་ང་ཏང་ཐོ་རེ་ཕབ་ཟ་ན་མ་ནེ་ཐོང་པེ་ཀ་ཆ་འགྲོ། ཏེ་ནེ་མ་ཧྲན་ཏེ་ང་ཏང་ཡང་གོ་ཀར་ཆེན་མེ་ཨོ་ལེ་ཅ་ཙང་ཆགས་པོ་ཆགས་མ་འཇུག་པེ་ཀ་ལག་པ་ལེབ་ཅིག་ང་ཏང་ལིབ་ཧྲུགས་པ་སང་ཏེ་ནེ་ང་ཏང་པུ་ར་གོད་ལ་ཆ་རོ་ལེ། ཏེ་བོ་མ་ཧྲན་ཏེ་ཡང་པྲོབ་ལེམ་ཅིག་ཅིག་མཐོང་འདུག་ལེ། ཀ་ས། ཀ་ས། ད་ང་ཏང་ཨེ་གཟིགས་ཏེ་ཁྱེར་ན་ཏེ་ནེ་ཅུ་ལི་ཀུ་ཤུ་ཀ་ཤོ་ནང་ཏེ་བོ་ང་ཏང་ཨེ་ཟུག་ཀིར་ཀིར་ལ་བུང་བུང་ཅོས་ཏེ་ལྡེ་མོ་ཅོས་ཏེ་ཆ་ཏྲི་ཙོགས་ཅོས་ཏེ་ཀྲུ་མ་ཟད་དགོས་ཤེས་ཁག་ཅན་ཨིན་ཀྱག་ལེ། ཀ་ས་ལེ། ད་ཏེ་ན་ཙོགས་ལ་ད་ང་ཏང་ཨི་བུ་ཙིག་གི་སྐལ་ལ་སྤོང་ལེ། ཀ་ས། ད་བུ་ཙིག་པོ་ཀ་ཙོགས་པོ་དག་ས་ང་ཏང་མང་ང་ཅིག་ཤིང་ཏོག་གུན་ཨིན་འགྲོ་ཡང་ང་ཏང་ཚ་སོ་ཚོད་མ་ཨིན་འགྲོ་ཏེ་ཚང་མེ་མ་ཀ་བུ་ཙིག་པེ་རང་མ་ང་ཏང་ལ་དྭགས་ཙོགས་ལུ་ན་བཀོད་ཁ་བཏང་སྟེ་ནོག་ལེ། ང་ཏི་ལ་དྭགས་སི་ནང་ང་ལེ་ཕར་ལ་ཨི་ཀོར་ལིང་མོད་ཟེར་ཁན་ནི་བུ་ཙིག་པེ་མ་ཧྲན་ཏེ་དཀའ་ངལ་པྲོབ་ལེམ་ཆེན་མོ་ཞིག་འདུག་ཧ་ལ་ལེ། ཨིན་ན་ཀོར་ལིང་མོད་ཟེར་ཁན་ནི་བུ་ཙིག་པེ་ཇ་སེ་ང་ཏང་ཨེ་ས་ལོམ་པེ་ཚུར་ལ་ང་ཏང་ཁ་ཆུལ་ཡ་མ་ནི་ཧི་མ་ཅལ་གྱུ་ཏེ་མ་ནི་ཁྱེར་ཆོག་ག་མི་རུག་ཡ་ལེ། ཅི་ཟེར་ན་ཏེ་བོ་ཞུ་རུག་གི་ང་ཏང་ཨི་ཀ་ནེ་ཨི་ཀུ་ཤུ་གུན་ཀ་ལ་ན་ཏེ་ནེ་ང་ཏང་ཁོ་ནེ་ཡོད་ཀ་ནེ་ཨིན་ཌས་ཊ꯭ރི་གུན་ལ་ནོག་སན་ལེ་བོག་ཅི་ཟེར་ན་ཁོ་ནེ་ཀུ་ཤུ་ཅུ་ལི་གུན་ཀ་ང་ཏང་ཕེལ་ཅེས་སེ་ཟུག་འདུག་བསམ་འདུག་སྐབས་ས་ལ་ལེ། ཏེ་ན་ཨི་བོ་ང་ལ་ཁས་པོ་ཅུ་ལི་པྲོབ་ལེམ་མ་ནོག་ཡ་ལེ། ཨི་བུ་ཙིག་པེ་ཁེ་པྲའི་མ་རི་ཧོསཊ་མ་ལབ་ཀ་བོ་ཁོ་ཚང་ས་པ་སན་ཅོ་ཟེར་ཁན་བོ་ང་ཏང་ཀུ་ཤུ་བོ་ཆ་རུག་ཡ་ལེ། ཏེ་ཕི་ཡ་ང་ཏང་དག་ས་ང་ཏང་སྐོ་ཨས་ཧ་ལ་ལེ་ང་ཏང་ཤེ་རི་ཀ་ཤི་མིར་ནང་ཀོ་ང་ཏང་པྲོ་ཇེཀ་ཆེན་མོ་ཞིག་ཡོད། ཀ་བོའི་ནང་ཀོ་ང་ཏང་ཉེ་མོ་ཡུལ་བོ་ང་ཏང་ཨེ་ས་པའི་ལོཊ་པྲོ་ཇེཀ་ཏེ་ནང་ཀོ་ང་ཏང་ནན་ཅེས་སེ་ནོག་ཡ་ལེ། ད་ལོ་ཨིན་ན་ང་ཏང་ཨིན་ན་སྤིད་ནེ་ཕར་ལ་ང་ཏང་ལ་ཧྲུལ་ཅེས་སེ་ནོག། ཀ་ན་ང་ཏང་མི་གུན་ལ་ང་ཏང་ཨེ་ཝེར་ནེས་བཏང་ཅེས་མ་ལབ་ཡུ་ང་ཏང་ཉེ་མོ་ང་ཏང་ལྟ་ཅེས་སེ་ནོག་གི་ང་ཏང་ཨོར་གེ་ནིག་ཞུས་པ་ང་ཏང་ཨོར་གེ་ནིག་ཐབས་སེ་ནང་ཀོ་ང་ཏང་ཅི་རེ་ང་ཏང་ཅོ་ཉན་ཅེས་ཟུག་ཞུ་ཁན་བོ་ཧ་ལ་ལེ། ཏེ་ནང་ཀོ་ང་ཏང་སི་པྲེ་བཏང་ཉན་ཅེས་འདུག་ཡ་མ་ནེ་ང་ཏང་ཐོ་རེ་ཨིན་ན་སྟོན་སུ་པ་ཡུ་འགྲུལ་ཨིན་ཆ་ཅེས་སེ་ནོག། ལོ་གསུམ་མི་ང་ཏང་པྲོ་ཇེཀ་ཅིག་ཁོ་ནེ་ནང་ཀོ་སེང་ཤན་སོང་སྟེ་འདུག། ཀ་བོའི་ནང་ཀོ་ང་ཏང་བུ་ཙིག་ཀ་ཟུག་ཀ་ཟུག་ཀ་ང་ཏང་ཨིན་ཀོ་སྐྱོབ་ཉན་ཅེས་འདུག། ཧ་ལང་ཀི་ངའི་ཏེ་བོ་ཞུན་ས་མ་ར་ང་ཏང་ཀུ་ཤུ་ཅུ་ལི་ང་ཏང་ཤམ་ཕྱོགས་གུན་ལ་མ་ནེ་མང་པོ་ཨིན་ནོག་ཧ་ལ་ལེ། ཡུལ་ཚང་མའི་ནང་ཨིན་ན་སྤིད་ནེ་ཕར་ལ་ངའི་མི་གུན་ལ་ཏེ་བོ་ཞུན་ཞུ་ལེ་ཀི་ཚས་པོ་ལག་མོ་ཅོ་ཅེས་པོ་ཏང་ཚང་མའི་སང་ཟ་རུ་རི་ནོག་ཡ་ལེ། ཉིས་པ་ང་ཏང་ཀུ་ཤུ་ཅུ་ལི་རྒྱལ་ལ་ཆགས་ཤེས་སི་ཕི་ཡ་ང་ཏང་ལུད་རྒྱལ་ལ་བཏང་ཅེས་ཧ་ལ་ལེ། ང་ཏང་ན་ཏང་ལུད་ཝར་མི་ཀ་ཟུག་ཅི་ལོ་ཀམ་པོསཊ་བཏང་ན་ཝར་མི་ཀམ་པོསཊ་བཏང་ན་མང་ཉུང་ཅིག་ལུད་སལ་ཅེས་ཟ་རུ་རི་ནོག་ས་མ་ར། ཅི་ཟེར་ན་ང་ཏང་ཅུ་ལི་ཀུ་ཤུ་གུན་ལ་ ལ་ནང་མ་ནེ་མ་སྐྱལ་ལ་ང་ཏང་ཅི་ཅོ་རུག་ཞུ་ན་ཚ་ལྕང་མ་ངོ་ཙོགས་ལ་ང་ཏང་ཕངས་སེ་བོར་བཏང་འདུག་ཧ་ལ་ལེ། ཀ་བེ་ཇ་སེ་མི་གུན་ལ་མ་ནེ་ཐེ་ཚོམ་མ་མང་པོ་ཡོང་འདུག། སྤེར་ན་ཁོ་ནེ་ལྟོས་ཞུ་རུག་གི་ང་ཞ་ཀུ་ཤུ་ཆེན་མོ་ཡོད། མེན་ཏོག་མ་མང་པོ་འབར་འདུག། མ་མེན་ཏོག་པོའི་ཀ་ཅན་ནང་ཆགས་ཟིན་ན་ང་ཏང་བུད་འདུག་ཟེར་ཁན་ནོག་ཧ་ལ་ལེ། འི་ཚང་མ་ང་ཏང་ལུད་ན་ང་ཏང་མེ་ནེཇ་མེནཊ་པྲེག་ཊིས་པོ་བདེ་མོ་མེད་དེ་ཨིན་ནོག་སམ་མ་རག་ཡ་ལེ། ཏེ་ན་འི་འབུ་ཙིག་པོ་ང་ཏང་མ་ཧྲན་ཏེ་དཀའ་ངལ་ཆེན་མོ་ཅིག་ཅིག་འདུག། ཏེ་ནེ་འི་འབུ་ཙིག་པོ་ང་ཏང་དག་ས་ནེ་ཕར་ལ་འི་ཟུག་མ་ཅོ་ན་ལག་མོ་མ་ཅོ་ན་ཚ་གུན་ཅི་ཚང་མ་ལག་མོ་ཅོས་ཏེ་ཉན་ན་ང་ཏང་འི་ཀམ་པོསཊ་ཅོ་ཅེས་ཡ་མ་ནེ་སེ་ཐིལ་ཅེས་ང་ཏང་སུབ་ཅེས་མ་ནེ་ཟ་རུ་རི་ཨིན་ནོག་སམ་མ་རག་ཡ་ལེ། འི་འབུ་ཙིག་པེ་ཇ་སེ་ཏེ་ནེ་ང་ཏང་ཀུ་ཤུ་ཅུ་ལི་གུན་མ་ནེ་ཨང་བ་ཁྱེར་ཅེས་ས་ང་ཏང་དཀའ་ངལ་འབྱུང་ཅེས། ཏེ་ཙོགས་ལ་མི་གུན་ནེ་ཨིན་ན་ཁོ་རྒྱབ་ཏག་ཌི་པཱརޓ་མེནཊ་ནེ་སི་རིབ་ཁག་མ་ནོག། ཨིན་ན་ཁོ་ང་ཏང་གྲོང་པ་སུ་ཨ་ཀུ་ཤུ་ཅུ་ལི་རྒྱལ་ལ་ཡོད། སུའི་ཀ་ལ་གདོང་པ་རེ་རེ་མ་ནེ་མེད་ནང་ཏེ་བོ་ང་ཏང་སི་ཀ་དར་ཅོས་ཏེ་ཀྲུམ་ཅེས་ནང་ཚིར་ཀེག་ལྡེ་མིག་བོར་དགོས་ཤེས་ང་ཏང་མ་ནེ་ཟ་རུ་རི་ཨིན་ནོག་སམ་མ་རག་ཡ་ལེ། ཀ་ས། ཀ་ས། ད་ང་ཏང་ཅི་སྐལ་ལ་ཞིག་བྱུང་ནང་ཏེ་བོ་ང་ཏང་རྒྱུ་མཚན་ཅིག་ཡོང་འདུག་ལེ། ཀ་ས། ཡ་འི་བེ་ན་ང་ཏང་ང་ལ་ང་ཏང་ནང་མི་ཅིག་སོང་སྟེ་འགྲོ། ཀ་ས། ཡ་ཅུ་ལི་ཀུ་ཤུ་ང་ཏང་ཕི་ལོག་ནེ་མང་པོ་ལག་ར་ཁྱོང་ང་ནོག་པ་ལེ། ཀ་ས། འོ་ན་ལག་རེ་ཀ་ནེ་སྦྱར་ཏེ་ཡོངས་ཏེ་ཨིན་འགྲོ། ཡ་ང་ཏང་དག་ས་ཨིན་ན་ནམ་སླ་མ་བདེ་སེ་ང་ཏང་འབྱུང་བ་འགྲོས་ཏེ་ནོག། ཏེ་བེ་ཀ་ནེ་ཨིན་འགྲོ། ཏེ་ནེ་ངེ་ཞེ་བརྟག་དཔྱད་ཅོ་ན་ཉམ་པོ་ཀ་ཟུག་ཞིག་རྒྱུ་མཚན་གཟིགས་ཏེ་འབུ་ཙིག་ང་ཏང་མང་པོ་རྒྱས་ཤེས་པེ་ལེ། འི་འབུ་ཙིག་པོ་ཟེར་ཅེས་ལ་འི་ང་ཏང་རི་སརཆ་ཡ་མ་ནེ་ང་ཏང་ཇར་ནལ་རེ་ང་ཏང་སིལ་ན་འི་ཀོར་ལིང་མོ་ཟེར་ཁན་ནི་འབུ་ཙིག་པོ་ཁོ་རང་ང་ཏང་འི་པ་ཀི་སི་ཐན་ཕྱོགས་ནེ་ཡོངས་ཁན་ནི་འི་ཟུག་ཞིག་མོལ་འདུག་ཧ་ལ་ལེ། ཏེ་བེ་ཇ་སེ་འི་ཀ་ཤི་མིར་ལ་པྲོབ་ལེམ་མི་རུག། འི་ལ་དྭགས་གུན་ལ་འི་པྲོབ་ལེམ་པོ་རྒྱས་ཏེ་འདུག་ཞུ་རུག་ཧ་ལ་ལེ། ཏེ་ནེ་ཨིན་ན་ཁོ་ང་ཏང་འི་འབུ་ཙིག་པོ་འཕེལ་ལ་ཆ་ཅེས་སེ་ང་ཏང་ཡང་འི་ཟུག་རྒྱུ་མཚན་ཅིག་ཅིག་པོ་ཅི་ཨིན་ཅེས་འདུག་སམ་མ་ནོག་ཟེར་ན། ཀི་ང་ཏང་ཨ་འོ་ལ་ང་ཏང་ཀུ་ཤུ་ཅུ་ལིན་ཅི་ན་ང་ཏང་ལའིན་ནང་ལྡེ་མོ་ཅོས་ཏེ་ང་ཏང་སིས་ཊེ་མེ་ཊིག་ཝེ་ཞིག་ག་ང་ཏང་མ་ལ་ལྡེ་མོ་ཞིག་ག་ཚིར་ཀ་ཞིག་ག་ཚུགས་ག་ནོག་ཡ་ལེ། ང་ཏང་ལ་དྭགས་སི་ནང་ཁོ་ང་ཏང་ན་ཇ་ག་ང་ཏང་ཀོལ་ལ་ཆ་རུག་སམ་སྟེ་ཏེ་ང་ཏང་མ་ནེ་སམ་མ་མི་རུག་ཀི་འི་བོ་ནང་ཀུ་ཤུ་ཅུ་ལིན་ནང་ལྡན་ཅེས་སི་ཅ་ལག་ཅིག་ནོག། བར་ཡང་ཅིག་བོར་དགོས་ཤེས་ཨིན་ཅེས་འདུག་ཧ་ལ་ལེ། ཀ་ས། ད་ཀི་ང་ཏང་ཡོང་ཅེས་ཆ་ནེ་ཊའིམ་ཀ་ཁོང་ལྡན་ཏེ་ཁེ་གང་ཅི་ཐོང་ཞིག་ཆགས་ས་ནོག་ཧ་ལ་ལེ། མི་གུན་ནེ་ཏེ་བོ་སམ་འདུག་ཀི་རྒྱབ་ད་ང་ཏང་སྤེར་ན་ཌི་པཱརޓ་མེནཊ་ནེ་ང་ཏང་ལག་སུག་ཅིག་བཏང་ནོག་ཡ་ལེ། ལག་སུག་པོ་ང་ཏང་ཕངས་སེ་བོར་འདུག་ག། འོ་ན་ལེ། ཨ་འོ་ནེ་ཁྱོང་ཅེས་པོ་ང་ཏང་མ་ཧྲན་ཏེ་པྲོབ་ལེམ་ཆེན་མོ་ཨིན་ནོག། ཅི་ཟེར་ན་ང་ཏང་ནམ་ཟ་བོ་ང་ཏང་ཟོབ་ས་མ་ནོག། ཨ་རོ་ང་ཏང་མགྱོགས་པ་ཚད་བིང་འི་ཀ་ང་ཏང་གྲང་པོ་ཙེ་ཞིག་འི་ཟུག་སྤིཌ་པོ་ཙེ་ཞིག་འགོར་ཏེ་ཡོངས་པ་སང་མགྱོགས་པ་ཁྱོངས་སེ་ང་ཏང་འི་ཀ་སི་ཊོར་ཅོས་སེ་བོར་དགོས་འདུག་ཧ་ལ་ལེ། ཏེ་ལྟེ་ནེ་ང་ཏང་ཡང་ནམ་ཟ་ང་ཏང་ཇེ་སེ་ང་ཏང་ནམ་ཟ་སུ་ཊེ་བལ་ཡ་ཕེ་ཝ་རེ་བལ་ཆེན་མ་ལབ་ཁྲིག་ཅིག་ཆེན་ཏེ་ནེ་ང་ཏང་ཕི་ལོག་ཚུགས་དགོས་ཤེས་ཧ་ལ་ལེ། ཏེ་མ་ནེ་ཏེ་འོ་ཏེ་ང་ཏང་པྲོབ་ལེམ་ཆེན་མོ་འདུག་ཡ་ལེ། ཅིག་ཅིག་ཀི་ང་ཏང་འི་ནང་ཀོ་ལའིན་ནེ་ཀ་མི་ཚུགས་ཅེས་པོ་ལེ། ང་ཏང་སིས་ཊེ་མེ་ཊིག་ཀའུ་ཤེ་ང་ཏང་ཌི་པཱརޓ་མེནཊ་ཚང་མས་ང་ཏང་བརྟག་དཔྱད་ཁང་ཨིན་ནོག་ཌི་པཱརޓ་མེནཊ་ཚང་མས་ཏེ་ན་ཞུ་ནོག། ང་ཏང་ཀམ་སེ་ཀམ་ཏེ་རང་ཕི་རེ་ཕེས་ལ་བོར་ཞུ་ནོག་ལག་སུག་ཅིག་ན་ཅིག་གི་བར་ལ་ཧ་ལ་ལེ། ཏེ་མ་ནེ་ང་ཏང་འོ་ཏེ་འབུ་ཙིག་གི་ཡ་སེ་པྲོབ་ལེམ་ཆེན་མོ་ཅིག་ཅིག་ང་ཏང་ཨིན་ན་བོ་མེན་འི་ཟུག་ཆ་རུག་ཅང་ཅ་ན་དྲོན་མོ་སོང་པ་སང་ཁོ་མ་ལོས་ཀ་ང་ཏང་ཙག་ཙག་ཆ་ནོག། ཉིས་པ་ང་ཏང་འི་རུ་ང་ཏང་ཀུ་ཤུ་ཅུ་ལི་གུན་ལ་ང་ཏང་འི་ཟུག་ང་ཏང་མན་བཏང་ཅེས་སི་ང་ཏང་ལོབ་ཞིག་ཡོད་ད་མེད་ཀྱག། ང་ཏང་ཨེ་ས་དག་ས་ང་ཏང་སྟ་ན་ཨེ་ས་ཨོར་གེ་ནིག་ང་ཏང་ཟེར་ནང་འགྲིག་ཏེ་ནོག། མ་ང་ཏང་འི་ཨོར་གེ་ནིག་པེ་ནང་ཀོ་ང་ཏང་ཅི་ཆ་རུག་ཟེར་ན་འི་འབུ་ཙིག་པེ་ཇ་སེ་ང་ཏང་པྲོབ་ལེམ་ཡོང་འདུག། ད་འི་ཕི་ང་ཏང་བ་ཡོ་པེས་ཊི་སའིཌ་ཀ་ང་ཏང་ཁོར་ཡུག་ནང་ང་ཏང་ཐུམ་ཏེ་ཧ་ལ་ལེ། འོ་ན་ལེ། བ་ཡོ་པེས་ཊི་སའིཌ་ང་ཏང་བཏང་ཅེས་སི་ང་ཏང་ཚིར་ཀ་ང་ཏང་བོར་ཏེ་ཡོད། ཅི་ཟེར་ང་ཏང་ཡོང་དོ་ནི་ང་ཏང་ཨོར་གེ་ནིག་ང་ཏང་ཉམ་པོ་ཉམ་པོ་ཧྲུལ་ཨིན་ནོག་ཧ་ལ་ལེ། ཀ་ས་ཅི་ད་ཨིན་ན་ད་ཞུ་ནང་ཉམ་པོ་ཏེ་ནེ་ཉེ་རང་ཞིང་པ་པོ་ལ་ཀ་ཟུག་ཞིག་མོལ་ལེན། ད་ད་ལོ་ནེ་ཕར་ལ་ང་ཏང་འབུ་ཙིག་པེ་ཀ་སྐྱངས་ཏེ་ཞིང་པ་པ་ཚང་མའི་ནང་སྟག་སྟོང་ང་ཏང་འབུ་ཙིག་པོ་ང་ཏང་ཚང་མ་ལོགས་ཏེ་མེད་ཁན་ཅོ་ཨིན་ཞུ་ན་ཀ་ཟུག་ཞིག་ང་ཏང་ད་ལོ་ཨིན་ན་སྤིཌ་གོ་མ་ནེ་ཕར་ལ་ང་ཏང་ཚིར་ཀ་ཅོ་ཨིན་ལེ། ཀ་ས་ང་ཏང་དག་ས་UT གོ་ཝར་མེནཊ་ནང་ལ་དྭགས་ཨོ་ཊོ་ནོ་མོས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ཉིས་ཀའི་མ་ཧྲན་ཏེ་ཨིན་ནང་ཀོ་ང་ཏང་ཟོར་འདུག་ཧ་ལ་ལེ། ཀི་ང་ཏང་ལ་དྭགས་པོ་མ་ནེ་འི་ཅུ་འི་ནང་ཁས་ང་ཏང་འི་ཀོར་ལིང་མོ་ཟེར་ཁན་ནི་འབུ་ཙིག་པོ་ཁོ་ཀུ་ཤུ་ཀ་ནེ་སྦྱར་ར་ནོག་ཟེར་ནོག་ཡ་ལ་ལེ། ཨིན་ན་ང་ཏང་ཅུ་ལི་ནང་ཀོ་ཏེམ་ཞིག་པྲོབ་ལེམ་ཡོང་ཅེས་མན་ལེ། ཨ་གར་ང་ཏང་ཀུ་ཤུ་བོ་ཀ་ནེ་མང་པོ་འཕེལ་ལ་ཆ་ན་ཏེ་ནེ་ཁེ་ཅུ་ལི་ནང་ཡང་བ་ཀི་ཤིང་ཏོག་སྤེར་ན་ང་ཏང་སྟར་ག་གུན་ཏེ་ན་ཙོགས་ལ་ལ་དྭགས་སི་ནང་ཀོ་ཉུ་ཏི་ཟུག་ཅི་ཡོད་ན་ཏེ་ཚང་མའི་ཀ་ང་ཏང་འཕེལ་འདུག་ཞུ་ནོག་ཡ་ལེ། ཤོད་པ་སྐུ་ཞབས་ས་ཀུན་བཟང་དབང་མོ་ལེ། ཉེ་རང་ཌིས་ཊིག་ཧོར་ཊི་ཀལ་ཅར་ཨོ་ཕི་སར་ལེ་བཞུགས་སེ་ནོག་ལེ། ཉེ་རང་དེ་རིང་ཌིག་རི་མེ་ན་ཤོད་དེ་ཞིང་པ་པ་གུན་ལ་ཉེ་ཞའི་ཌི་པཱརޓ་མེན་ཊལ་སི་ཀིམ་སི་གུན་ཀ་ཉེ་ཞའི་འཆར་གཞི་རིགས་ཡོད་དེ་སྐོར་ལ་མོལ་ལ་ཛད། ཡང་ཉམ་པོ་ང་ཏང་འབུ་ཙིག་གི་སྐོར་ལ་ཉེ་རང་ཐུགས་རྗེ་ཆེ་ལེ། ཇུ་ལེ། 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 ཇུ་ལེ།